ຈາກນີ້ໄປອາດຕະມາພາບກ່ອນຈະເຂົ້າສູ່ເລື່ອງນີ້ ຈະຕ້ອງມີການສົມມຸດສະມັນຍາຊຶ່ງກັນແລະກັນເສຍກ່ອນ ເພື່ອຈະໄດ້ສະດວກແກ່ພະຜູ້ເທດ ແລະ ຍາດໂຍມຜູ້ຮັບຟັງ. ບັດນີ້ຈະໄດ້ອາລາທະນານິມົນພະເດດພະຄຸນເຈົ້າ ອາຈານຍົດ ທຳມະສາໂລ ຮັບຕຳແໜ່ງສະແດງໜ້າທີ່ເປັນລູກສະໃພ້ ຄືຊື່ແພງສີ. ຂໍອາລາທະນາອາຈານ ຫຼືວ່າຫຼວງພີ່ສາມສຽງພິນ. ສາມສຽງພິນນີ້ເມື່ອກ່ອນເປັນສາມະເນນຕົວເລັກໆນິດດຽວ ເທດສຽງຫວານສຽງດີ ເໝືອນສຽງພິນ ເຂົາຮຽກວ່າສາມສຽງພິນ. ຕອນນີ້ກໍໄດ້ອຸປະສົມບົດເປັນພະພິກຂຸສົງແລ້ວ ສົມບູນແບບແລ້ວ ແຕ່ວ່າສຽງປ່ຽນໄປ. ການທີ່ຮຽກວ່າສາມສຽງພິນມັນອາດຈະໄມ່ຖືກ. ບັດນີ້ເປັນສາມສຽງເບສ ສຽງກີຕາ ບໍ່ມີສຽງພິນເລີຍບັດ. ຈັກໄດ້ອາລາທະນາທ່ານຮັບຕຳແໜ່ງສະແດງໜ້າທີ່ແທນລູກຊາຍຂອງແມ່ຄຳມີ ຊື່ວ່ານາຍບຸນທຳ ທີ່ໄດ້ມີພັນລະຍາມາລ້ຽງມານດາຂອງຕົນ. ອາດຕະມາພາບຈັກໄດ້ຮັບຕຳແໜ່ງສະແດງໜ້າທີ່ແທນຂອງແມ່ຄຳມີ ຈັກໄດ້ດຳເນີນຕາມໜ້າທີ່ບຸບພັນປະໂຫຍກຂອງຕົນສືບຕໍ່ໄປວ່າ ນະ ໝູ່ບ້ານນິຄົມຄາມ ເຂດຈັນທະຄາມ ປະເທດ ເປັນສາເຫດນິທານທຳເລື່ອງບຸນນຳຜົນກຳແຕ່ງ ຫຼື ລູກສະໃພ້ໃຈບາບ ທີ່ຈະນຳມາຊີ້ແຈງໃຫ້ໂຍມແຈ້ງເລື່ອງບາບບຸນ. ຍາຍຄຳມີເປັນແມ່ໝ້າຍແຕ່ ໜ້າທີ່ແມ່ຄອຍເກື້ອໜູນ ຊຶ່ງບຸດຊາຍໃຈກາດຸນ ຝ່າຍສະໃພ້ກໍໃຈບຸນອົບອຸ່ນ. ອາຊີບນັ້ນຄືທຳໄຮ່ ມີຈັບຈ່າຍພໍໃຊ້ສອຍ ມານດາຢູ່ຜູ້ຄອຍ ຊີ້ຮ່ອງຮອຍຄອງສິນທຳ ນຳລູກຢ່າເອກະເທວະສັງ ຢູ່ມານະວັນເລິງ ແມ່ລຳພຶງຢາກປຶກສາ ຮຽກລູກຊາຍ ແລະ ສະໃພ້ໃຫ້ລີບມາ ສອງບຸດຕາໃຫ້ລີບມາຫາແມ່ແລ້ວ. ມາເດີຫຼ້າບຸນທຳ ກັບລູກສະໃພ້ແມ່ ຢ່າສູ່ເຫັນແຕ່ແກ່ນອນ ຍາມເພິ່ນລຸກຍ່າງຍ້າຍໂຕນັ້ນກະຍ່າງນຳ. ເພິ່ນວ່າລຸກແຕ່ເຊົ້າໄດ້ງານຫຼາຍ ລຸກສາຍໄດ້ງານໜ້ອຍ ທຸລະມີໃຫ້ລີບດ່ວນ. ມື້ນີ້ບໍ່ແມ່ນແມ່ນີ້ກວນ ແມ່ຢາກຈາຝາກເວົ້າ ສອງເຈົ້າໃຫ້ລ່ວງມາລູກຫຼ້າເອີຍ. ບັດນີ້ອາດຕະມາພາບຜູ້ໄດ້ຮັບແລ້ວ ຊຶ່ງຍາຈະນະກຳ ຄຳສົມມຸດສະມັນຍາ ฉัນທານຸມັດ ຈາກພະເດດພະຄຸນເຈົ້າຜູ້ນັ່ງສະຖິດຢູ່ ນະ ທຳມາດເບື້ອງຂວາມືຂອງອາດຕະມາພາບນີ້ ຄືພະເດດພະຄຸນຫຼວງພໍ່ປະຈວບ ທຳມະທິນໂນ ທ່ານສັງກັດຢູ່ທີ່ວັດບ້ານຫ້ວຍແກ່ ຕຳບົນໃໝ່ນາພຽງ ອຳເພີແວງໃຫຍ່ ຈັງຫວັດຂອນແກ່ນ. ວັນນີ້ພະເດດພະຄຸນທ່ານໄດ້ມາສົມມຸດໃຫ້ອາດຕະມາພາບຮັບໃນໜ້າທີ່ຂອງບຸດຊາຍ ມີໃຈຄວາມວ່າບັດນີ້ກໍຈະໄດ້ດຳເນີນຕາມບຸບພະປະໂຫຍກຂອງຕົນສືບຕໍ່ໄປ. ຊາຕະກັງ ປະນະທະຕະ ຝ່າຍວ່ານາຍບຸນທຳໄດ້ຍິນຄຳມານດາເອີ່ຍລຽກຂານ ຈຶ່ງນຶກສົງໄສໃຈກັງຂາ ໄມ່ຊ້ານານລີບໄຂຂານ ແລ້ວລີບມາຫາແມ່ຕົນ. ແມ່ນແມ່ມີການສອນແນວໃດໃຫ້ແຈ້ງຂ່າວ ຍິນແຕ່ສຽງແມ່ເວົ້າຕັ້ງແຕ່ເຊົ້າ ຄືຊິເວົ້າເລື່ອງສຳຄັນ. ແມ່ນແມ່ມີເລື່ອງອັນໃດນໍ ອົດພໍເວົ້າໃຫ້ຜົມຟັງເບິ່ງກະນາ ຄຸນແມ່ເອີຍ. ດີ ດີແລ້ວ ບຸນທຳ ຮູ້ໜ້າທີ່ ພ້ອມທັງນາງແພງສີ ສຸນິດສາ ລູກໃພ້ຫຼ້າ ໄດ້ມາຮ່ວມໂຮມເຮືອນ ບໍ່ທັນມີສິ່ງປ່ຽນ ກໍພຽງທຳນຳກັນລະເອີຍ ພຽງຂະຫຍັນປະສານແຮງ ຮັກແພງບໍ່ຖຽງຮ້າຍ ພໍ່ເຮົາຕາຍຫຼາຍປີແລ້ວ ທັນທຳບຸນອຸທິດສົ່ງ ຄັນປີນີ້ສົມປະສົງ ເຮັດໄຮ່ນາທັນຝົນຟ້າບໍ່ແລ້ງ ຄົງມີແບ່ງໄດ້ແຕ່ງທານກັນລະລູກຫຼ້າ ແມ່ຢາກປຶກສາວ່າ ປີນີ້ຫາຢູ່ດີມີແຮງ ແມ່ຢາກຈະພາລູກຊາຍລູກສະໃພ້ເຮັດບຸນສົ່ງອຸທິດໃຫ້ພໍ່ ເຈົ້າຜູ້ລ່ວງລັບດັບຂັນຫຼ້າເອີຍ ຜູ້ມີຄຸນຫຼາຍລູກຫຼ້າ. ແມ່ວ່າຢາກເຮັດບຸນຫາພໍ່ ຜົມກໍບໍ່ວ່າແນວໃດດອກແມ່ເອີຍ ຜົມກໍເຫັນດີພ້ອມຍອມນຳຢູ່ດອກແມ່ ແຕ່ວ່າຜົມຫາກວ່າການເຮັດບຸນເຮັດທານຫາພໍ່ນັ້ນ ມັນກໍຕ້ອງພ້ອມດ້ວຍເງິນຄຳກຳແກ້ວ ຫຼາຍສິ່ງຫຼາຍຢ່າງ ຫຼາຍຢ່າງຫຼາຍປະການ ໃຫ້ພົ້ນລະດູການຈັ່ງເກັບຜົນອີ່ຫຍັງໄດ້ສາກ່ອນ ຈັ່ງຄ່ອຍເຮັດຄ່ອຍທຳ ຫຼືວ່າແພງສີຊິວ່າຈັ່ງໃດ ແພງສີເອີຍ ລອງເວົ້າກັບອີ່ແມ່ເບິ່ງດູ ເຈົ້າຊິວ່າຈັ່ງໃດ ການເຮັດບຸນເຮັດທານນັ້ນ ເຈົ້າເຫັນດີພ້ອມຍອມນຳບໍ່ ອີ່ຫຼ້າເອີຍ? ນະ ວະໂຣ ໂອກາດບັດນີ້ ອາດຕະມາພາບຈະໄດ້ດຳເນີນໜ້າທີ່ຂອງແພງສີສືບຕໍ່ໄປ ດັ່ງໃຈຄວາມວ່າ ຝ່າຍແພງສີ ສຸນິສາ ສັດທາເຊື່ອມ ໄມ່ເຫຼື້ອມໃສທຳທານການກຸສົນ ເລີຍຂຶ້ນສຽງຕໍ່ຕ້ານໄມ້ຂອງຕົນ ແຝງດ້ວຍກົນລີລັບໄວ້ກັບໃຈ ແບບນ້ຳນິ່ງໄຫຼລຶກ ນຶກຄິດຜິດ ຈັດຈະລິດອ່ອນຫວານທຳຂານໄຂ ໄມ່ຍິນດີໃຫ້ທານດ້ານປັດໄຈ ອະນຸໄສຂຶ້ນຫົວຖືຕົວເອງ. ແມ່ຍ່າ ແມ່ຍ່າເອີຍ ຜູ້ເພິ່ນຕາຍໄປແລ້ວ ບໍ່ເຫັນແລ້ວເຮັດໄງ ເສື່ອມໄປຮອດທີ່ທາງໄຟ ຕາຍແລ້ວສູນເສື່ອມສິ້ນ ບໍ່ເຫັນຮ່າງຫາເງົາ ເພິ່ນຕາຍໄປແລ້ວ ເພິ່ນບໍ່ມາຖາມມາສໍ ເອົາມຸກເອົາມັງນຳເຮົາດອກແມ່ຍ່າເອີຍ ໃຫ້ແພງສີຖາມແດ່ ຄົນຕາຍໄປແລ້ວ ເຈົ້າຊິໄປຄຸຍໄປເຄຍໄປທຸກຂຶ້ນມາເຮັດຫຍັງ ຕາຍໄປເພິ່ນຕາຍເປັນຫຍັງແມ່ຍ່າ ເພິ່ນບໍ່ມາຫ່ວງເອົາມຸກເອົາມັງນຳເຮົາຕົວະ ຫ່ວງແພງສີນີ້ເປັນຫຍັງ ຊິໄດ້ຢາກໄດ້ກິນຫຍັງ ເປັນຫຍັງແມ່ຍ່າ ເຈົ້າຊິໄປຖາມເປັນຫຍັງອີ່ພໍ່ນັ້ນນະ ອີ່ແມ່ນັ້ນນະ. ຫ້ອຍ ເວົ້າໄດ້ຕ່າງແທ້ ຄົນຕາຍກໍຕາຍໄປ ເຈົ້າຊິໄປຄຸຍໄປເຄຍໄປທຸກຂຶ້ນມາເຮັດຫຍັງ ຄົນຕາຍ. ເອົາ ຄັນເຮົາບໍ່ເຮັດ ຜູ້ຕາຍກໍບໍ່ໄດ້ມາຖາມດອກ ແຕ່ວ່າມື້ໜຶ່ງຝັນວ່າລາວມາເຂົ້າຄຳຝັນໄປໄດ້ຫຼາຍ. ຝັນອີ່ຫຍັງອີກ ເຊົາຕາຍໄປແລ້ວ ຄືວ່າເຂົ້າຝັນອີກ ຄືວ່າຖາມເດັກແມ່. ລາວຝັນວ່າເສື້ອຜ້າກໍຂາດຊິ້ນ ທັງເຂົ້າບໍ່ໄດ້ກິນພະນະ ຫາລາງມື້ໄດ້ກິນແຕ່ເຂົ້າ ນ້ຳກໍບໍ່ໄດ້ກິນພະນະ. ເປັນຫຍັງຈັ່ງບໍ່ໄດ້ກິນນ້ຳ? ວ່າບໍ່ໄດ້ເອົານ້ຳມາວັດມາວາຈັກເທື່ອ. ຍາມເອົາກິນເຂົ້າ ເອົານ້ຳມາໃຫ້ກິນ ຍາມຕາຍໄປແລ້ວກໍວ່າ ຈານເຂົ້າທີ່ໄດ້ເອົາໄປໃສ່ບາດຊຸມື້ນັ້ນ ເປັນຈານເຂົ້າເຈົ້າຂອງໄດ້ກິນຢູ່ ແຕ່ວ່າແມ່ພໍ່ຂອງເຈົ້ານີ້ບໍ່ເຄີຍໄດ້ກິນນ້ຳ ວ່າຊັ້ນວ່າ ຫິວນ້ຳຢູ່ດຽວນີ້. ເພາະສະນັ້ນ ມັນກໍຊິຖາມອອກເບິດຈັ່ງຊັ້ນ ຖາມນຳຄຳຝັນເດ້ນະ. ແມ່ຍ່າເອີຍ ບຸນມັນເປັນໂຕຈັ່ງໃດ ແພງສີບໍ່ເຄີຍພໍ້ ເຈົ້າຊິເຮັດ ເຈົ້າກໍເຮັດໂລດ ແພງສີບໍ່ເຫັນນຳ ບໍ່ຍິນດີນຳ. ອ້າຍບຸນທຳວ່າຊັ້ນ ຫັນໜ້າກັບແມ່ ເຂົ້າຫາແມ່ ເວົ້າເລື່ອງບຸນ ເຮັດສິນກິນທານ ພາກັນກິນຄືພາບ ພາບກິນຕ້ອງໆ ປານເປັດຖືກປາ ປານປາຖືກເປັດ ແພງສີຈິກແຂນຢູ່ວ່າຊັ້ນ ກໍຍັງບໍ່ຫັນໜ້າມາຢູ່. ໂອ້ ມາໄປໃຫຍ່ແທ້ເນາະ. ເຮັດເອົາເດີ ກໍຊິເຮັດສອງຄົນ ສອງຄົນແມ່ລູກຂອງເຈົ້ານີ້ ມັນບໍ່ສົມຊາສົມລືແທ້ເນາະ ແມ່ໃຫຍ່ເອີຍ ລູກສະໃພ້ນີ້ກໍໄດ້. ກວ່າຊິໄດ້ເງິນມາ ເຈົ້າວ່າມັນຍາກສ່ຳໃດແມ່ຍ່າເອີຍ ຕ້ອງເຮັດຕ້ອງສ້າງສ່ຳໃດ ເຈົ້າໄປທຳຫາທຳເພນຊຸມື້ ບໍ່ແມ່ນເຮັດບຸນເດ້ ວ່າຖາມແດ່ ມັນໝົດໄປເທົ່າໃດ ພລິກເກືອເກືອປາ ປາກຄຸກຸລີ ເຈົ້າໄປຖວາຍທານເທົ່າໃດ ອີ່ຫຍັງແດ່ ກໍຖາມແດ່. ມີແຕ່ເສຍກໍເສຍ ກໍພາໄປກັບພະມາໄດ້ຫຍັງ? ຍາມໄປເອົາເຂົ້າເຕັມກອງມາ ຍາມກັບໄປມາເຂົ້າຄືຫົວກອງແບບນີ້ລະ. ກໍເຮັດໄປຈັ່ງຊັ້ນແຫຼະ ບໍ່ແມ່ນຜູ້ໃດໄດ້ຫຍັງເດ້ລາວ. ເອົາກະຕ່າ ເອົາຕຳສົມບັກກໍໄປ ເອົາແກງມາຟັກໄປ ຄັນເບິດແລ້ວກໍຄືຈັ່ງໄດ້ແຕ່ຖ້ວຍເປົ່າມາ ຄືບໍ່ໄດ້ເຫັນບຸນມາວ່າຕິ. ອັນເຈົ້າໄປທຳຫາຊື້ພືດ ເຈົ້າໄດ້ຫຍັງຊັ້ນ ຂໍຖາມແດ່. ເອົາໃຫ້ແມ່ຖາມເຈົ້າແດ່ວ່າຈັ່ງຊີ້. ອັນເຈົ້າເຄີຍເຫັນເຂົາເຈົ້າເອົາມັນເອົາອ້ອຍໄປຂາຍບໍ່? ເອົາມັນເອົາອ້ອຍໄປຂາຍ ເຂົາໄດ້ເງິນຕິແມ່ຍ່າ? ອັນກໍໄດ້ເງິນມາແລ້ວ ເຂົາເອົາໃສ່ລົດເຕັມມາບໍ່ ເງິນຫັ້ນນະ? ເອົ້າ ເຂົາກໍຊິໃສ່ລົດເຕັມມາຫຍັງ ມັນຂາຍໄປແລ້ວກໍໄດ້ເງິນມາ. ເຈົ້າໄປເຮັດບຸນຢູ່ໃສຫັ້ນບຸນ ບໍ່ເຫັນເຕັມກະຕ່າມາ ບໍ່ເຫັນຢູ່ໃນກະຕ່າ ມີແຕ່ຖ້ວຍເປົ່າໂລດ ຈັບກັບຄືນມາ. ເອົາໄປແລກເອົາບຸນ ເຮົາກໍເອົາບຸນໃສ່ໃຈ. ອັນມັນເປັນຕົວຈັ່ງໃດ ຖາມ ຂ້ອຍຖາມກ່ອນ. ກໍປາດ ຖາມຮອດຕົວ. ເຈົ້າບອກໂຕບໍ່ໄດ້ ບໍ່ຕ້ອງມາຊວນຂ້ອຍເຮັດບຸນ. ບອກຂ້ອຍກ່ອນນະ ມັນເປັນໂຕຈັ່ງໃດ ມັນປີ້ງ ມັນປົ່ນໄດ້ ມັນອີ່ມໄດ້ ຄືປູຄືປາ ມັນຊັ່ງກິໂລໄດ້ ຄືບັກແຕງບັກໂມບໍ່? ເຈົ້າບອກຂ້ອຍໄດ້ ຂ້ອຍຈັ່ງຊິຍອມທຳບຸນນຳເຈົ້າ. ເພິ່ນກໍຍັງວ່າໂຕບຸນນັ້ນຫົວດຳກົ້ນກ້ານ ໂຕບາບນັ້ນຫົວໂລ້ນຫົ່ມເຫຼືອງ ເພິ່ນວ່າຈັ່ງຊີ້ເດ້. ໂຕບຸນນັ້ນຫົວໂລ້ນຫົ່ມເຫຼືອງເດ້. ເວົ້າໄປທົ່ວທີບທົ່ວແດນ. ເອົາທົ່ວທີບຈັ່ງໃດ ມັນແມ່ນເດ້ລະ. ແມ່ນຈັ່ງໃດ ວ່າມາເບິ່ງ. ຫົວດຳກົ້ນກ້ານ ເສື້ອກ້ານເສື້ອດຳເສື້ອລາຍ ມານັ່ງຟັງເທດຢູ່ນີ້ເປັນໂຕບຸນ ໄດ້ບຸນໄດ້ກຸສົນ. ບັດນີ້ຫົວໂລ້ນຫົ່ມເຫຼືອງກໍຄືພະ ອັນພະຈັ່ງໃດຈັ່ງຊິວ່າເປັນໂຕບາບ? ຄັນນັ່ງເທດຢູ່ຈັ່ງຊີ້ເນາະ ເດັກນ້ອຍແລ່ນມາຫ້າວຂາຫຼວງພໍ່ໄວໆ ແມ່ໃຫຍ່ກໍເຕັ້ນຫຸ້ມມາ ຢ່າໄປໃກ້ຫຼວງພໍ່ ມັນຊິບາບ ຢ່າໄປໃກ້ຫຼວງພໍ່ ມັນຊິບາບ. ກໍນີ້ແຫຼະ ຕົວບຸນນັ້ນ ຕົວບາບແໝ ມັນກໍເປັນຕອນເປັນໂຕ. ຄັນເຈົ້າໄປຂາຍມັນ ເຈົ້າກໍໄດ້ເງິນໃສ່ຖົງມາ ມັນກໍເບິດໄປ. ຄັນເພິ່ນມາວັດມາວາ ແນວກິນກໍເບິດໄປ ກໍໄດ້ບຸນໃສ່ໃຈມາ ກໍຄືກັນກັບໄປຂາຍອັນເຂົ້າຂາຍນ້ຳຂາຍປໍນັ້ນລະລະ. ຟັງແມ່ຊິເວົ້າສູ່ຟັງ ຫຼືແມ່ນເຈົ້າຊິເວົ້າໃຫ້ແມ່ຟັງກໍ ເວົ້າມາໂລດ ເວົ້າມາ ເວົ້າມາ ແພງສີຊິຟັງ. ມັນເປັນຈັ່ງໃດໂຕບຸນນີ້ ເວົ້າໃຫ້ແພງສີຟັງ ອະທິບາຍໃຫ້ແພງສີຟັງກັນນະ. ມັນເປັນຕອນເປັນໂຕ ມັນຊັ່ງກິໂລໄດ້ ມັນແບ່ງເປັນຊີ້ນຂູດນີ້ ຄືຊີ້ນງົວໂລລະ 300 ບໍ່? ມັນແບ່ງໄດ້ຄືໂລລະ 300 ຄືຊີ້ນງົວ ແພງສີຊິເຊື່ອຢູ່ນີ້. ຟັງ ແຕ່ເກົ່າເຄີຍສອນຄົນມານີ້ ມັນໜີໄປບໍ່ພົ້ນດອກ ສອນແລ້ວ ສອນມັນ ມັນມາແຕ່ໃນທ້ອງໃນ ໄສ້. ອັນເວົ້າຫຍັງຂຶ້ນ ມີແຕ່ທຳບຸນ ທຳບຸນ. ຂ້ອຍເຫັນເຈົ້າທຳອັນນີ້ຈົນຫົວງອກ ກໍມັນໄດ້ ມັນຊິເປັນ 10 ລົດ 10 ລໍ້ໂລດຕິ. ມາເວົ້າມ່ວນແທ້ລູກຫຼານ ແມ່ນລູກຜູ້ໃດ ເປັນຕາຮັກຕາຫອມແທ້ຫວາ. ນະໂມ ຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາ ສຳພຸດທັດສະ. ມື້ນີ້ນາ ແພງສີເອີຍ ຈັ່ງວ່າຄົນເຮົານີ້ ກ່ອນຊິເກີດເປັນມະນຸດ ຕ້ອງອາໄສສອງເທື່ອດອກ ພຽງຮຽງມຸງ ບໍ່ມີແນວຊິມາຫຍຸ້ງລຸງລັງທັງສອງຝ່າຍ ພໍ່ກັບແມ່ເກືອບແມ່ນຕາຍ ຍາມເມື່ອລູກເຂົ້າທ້ອງ ພໍຢາກໃຫ້ຜ່ອງຫົວ ແພງສີເອີຍ ລວມທັງການກຽກກົວ ຜ່ອນຜ່ານການປະສົມ ຫຼາຍວັນຄືນຜ່ານມາ ກະເລີຍທ້ອງ ຜູ້ເປັນມານດາເຈົ້າ ຈິດໃຈກະແປກຕ່າງ ຢາກຊີ້ນຊ້າງແລມ້າງົວ ພ້ອມເຈົ້າຄຳຄວາຍ ທັງມາສົມກະຢາກດ້ວຍ ພ້ອມທັງເງິນຄຳ ບັດນີ້ພ້ອມທັງໝູ່ຂອງຫວານ ແນວແມ່ມານກໍມີ ຈໍຈີກຳລັງລາ ສ່ວນບຸດຕາຢູ່ໃນທ້ອງຄັນທ້ອນຂອງແມ່ ຄັກລະແມ່ຫານີ້ ຟັງຊິເວົ້າສູ່ຟັງ ເລີ່ມແລກຕ່າງ ເລີ່ມແລກຕ່າງ ກ້ອນເລືອດຂະຫຍາຍຕົວ ກິລິຍາການປ່ຽນແປງໄປເລື້ອຍ ຈະເລີນໄປຕາມຂັ້ນ ວັນເດືອນທີ່ຂັ້ນໄລ່ ໃນຕຳນານບອກໄວ້ ເຮົາໄດ້ກະຈື່ຈຳ ໜຶ່ງ ກາລະລະເປັນໂລຫິດເມຍ ສອງ ເກສີເປັນຊິ້ນເນື້ອ ຄານະເປັນກ້ອນເນື້ອ ປັນຈະຂັນມາເປັນກຸ່ມ ອະໄວຍະວະຫ້າ ທັງຫຼາຍທີ່ເຈົ້າບົ່ນມາ ຈາກອະໄວຍະວະຫ້າ ກະມີເລັບຫຼືຂົນ ນອນຢູ່ໃນອຸທົນແມ່ເຮົາທັງຫຼາຍ ມື້ນັບເວລາຖ້ວນ ບັດນີ້ນັບເວລາຖ້ວນ ລະດູການຖ້ວນທີ ໄດ້ 272 ວັນພໍດີ ບາງເທື່ອເກີນເລັກນ້ອຍກະມີບາງແມ່ຄຸນ ຫຼືຊິເລົ່າແຕ່ພຸ້ນໃນສາສະໜາຄຣິດ ລູກເອີຍ ຕາມຄຳພີໄບເບິນກ່າວມາຈາກສາສະໜາຄຣິດວ່າ ຍະໂມວາມາສ້າງສັດຕາວາສິ່ງ ຄວາມເປັນຈິງວ່ານັ້ນບໍ່ທັນແທ້ແນ່ນອນ ຫຼັກທຳມະໄປກ່ອນຂອງສາສະໜາພຸດ ສັບພັນຍູຂອງເຮົາກ່າວມາຈາແຈ້ງ ຊື່ວ່າສັດໃນແຫຼ່ງໂລກາປ່າໄມ້ ເກີດດ້ວຍເຫດທີ່ວ່າໄວ້ຜະສົມເຊື້ອແນ່ນອນ ຍົກຕົວຢ່າງຮ້ອນໆ ກະໄດ້ແກ່ຫຼາຍແນວ ບັດນີ້ລະເອີຍ ເພິ່ນກະຍັງວ່ານັ້ນເດ ສະລາພຸດທະ ສັດທີ່ເກີດໃນຄັນໄດ້ແກ່ຄົນຫຼືສັດ ທີ່ໝູງົວຄວາຍມ້າ ສອງ ອັນທະຈະ ສັດທີ່ເກີດໃນໄຂ່ໄດ້ແກ່ສັດກຸນາເຈົ້າເຂົາຂັນອຽງມົງ ຂໍ້ທີສາມ ສັງເສທະຈະ ເກີດໃນເຖົ້າໃນໄຂ່ໄດ້ແກ່ໜອນແລະດ້ວງ ໝູມີໝູມະແລງ ຂໍ້ທີສີ່ ເກີດໃນທີ່ແຈ້ງແຈ້ງໄດ້ແກ່ເທວະດາ ທັງເທວະເທວາໂລກະບານທ່ານທ້າວ ໃນເລື່ອງລາວຟັງໄວ້ໄປຫຼາຍພະອົງກ່າວ ບັດນີ້ຈັບເລື່ອງລາວ ຂໍໃຫ້ພວກພີ່ນ້ອງເຂົ້າໃຈໄວ້ທຸກໆຄົນ ເລີ່ມແລກຕົ້ນການເກີດຂອງສັດ ກຳນົດວັນຫຼືເດືອນ ຂາດລະດູຫຼືສິ້ນ ຍາກຄວາມກິນເປັນບ້າ ຫິວຫຼາຍນ້ຳລາຍເຫ່ຍ ຢາກກິນເກືອແລະໝາກສົ້ມ ຂະໜົມກໍອັນຕອນກອມ 15 ວັນຜ່ານພົ້ນ ເກີດກະດູກບາງໆ ຮ່າງກາຍຂອງຄົນເຮົາ ທໍໃສ່ປະດູແລ້ວ 21 ວັນນັ້ນແລ້ວ ຄືຕົວໜອນເພິ່ນວ່າ ອຸປະມາ ຄືຕົວເຫັດ ຫຼືຕົວລໍເຮືອ ເພິ່ນກ່າວໄວ້ຕຳລາເຂດຈະວ່ອງວັງ ບັດນີ້ 28 ວັນນັ້ນນາ ເກີດປ່ອງຊວງອົກ ທໍ່ກັນກັບໄຂ່ນົກ ໃຫຍ່ຍາວກະພໍນິ້ວ ເດືອນທີສອງມີຂຶ້ນຫູ ຕາ ແລະ ຈະມູກ ປາກ ແລະ ມື ນິ້ວເທົ້າເປັນຈຸດຂຶ້ນດ່າງດຳ ເດືອນທີສາມອີກຊ້ຳ ທໍ່ໄຂ່ຫ່ານພໍດີ ພ້ອມກັບທັງຄວາມຍາວກະວ່າພໍດີໄດ້ ເຊັ່ນສະດືຫຼືໄສ້ ພໍປະມານທ່ານກ່າວ ໃຜຢາກຮູ້ເລື່ອງລາວ ຈັບຄຳພີຄົ້ນຄວ້າກະພໍຮູ້ຄູ່ສູ່ແນວ ເດືອນທີສີ່ບອກແລ້ວ ສັງຂານຄົບບໍລິບູນ ແຕ່ວ່າຕາຍັງຫຼັບ ເລັບມືກະມີພ້ອມ ຊອມດູແລ້ວສຶກສາການຄົ້ນຜ່ານ ເດືອນທີຫ້າ ສັງຂານຄົບຖືກຕ້ອງ ຕາຊ້ຳເພິ່ນເລົ່າມື່ນ ຫົກ ມີນ້ຳເມືອກຈືນໆ ຫຸ້ມຫໍ່ພັນກາຍ ນ້ຳໜັກຫຼາຍເກີນຄວນ 1 ກິໂລ ຫຼືເຄິ່ງ ພູດເຖິງຄວາມຍາວນັ້ນກະປຸນປານໄດ້ສ່ວນ 12 ນິ້ວຖ້ວນໆ ຄຳນວນໄວ້ກະບໍ່ກາຍ ເດືອ ອນທີ 7 ຕໍ່ທ້າຍ ຜົມເຜົາກະດົກດຳ ຮ່າງກາຍມີຈົນຄົບ ເງິນອອກມາກະພໍລ້ຽງ ພໍໄດ້ຍິນສຽງໄຫ້ໄວໂຕດິນດັນໆ ເດືອນທີ 8 ວ່ານັ້ນສົມບູນຂຶ້ນໃຫຍ່ໂຕ ຊັ່ງນ້ຳໜັກໂກໂກ້ປະມານວ່າຫົກປອນ ແມ່ທັງນອນ ແມ່ທັງລູກລຳບາກກາຍໄຫຼລົ້ນ ຫຼັກປະລິນຍາຄົ້ນສຶກສາການທາງແພດ ແມ່ນີ້ຮູ້ຈົນເບິດແອດແຫຼດ ປັນເຂົາພາທີ່ພໍ່ຄັນມາລ້າງເຈົ້າເບິ່ງເອົາ ພໍຮອດເດືອນທີ 9 ທ້ອງກະໃຫຍ່ເຕັມທົນ ຄອຍແຕ່ວັນບຸດມັກຊິອອກມາຫຼຸດພົ້ນ ຜູ້ເປັນແມ່ກະຈຶ່ງທົນຫຼາຍມື້ ຖືພາຈົນທ້ອງແກ່ໄດ້ກຳນົດເຂົ້າແນ່ ຄອຍລະວັງຢູ່ດ້ວຍຮັກສາໄວ້ເຈົ້າຄ່ຳຄືນ ຜູ້ເປັນພໍ່ກະເຕົາພື້ນ ພື້ນພາສາລະພັດ ຕະຫຼອດທັງຫາຂູດຮາກຫຍັງກະຫາໄວ້ ທັງກິນໄຟທັງໝໍຫາໃຫ້ພໍທຸກສິ່ງຢ່າງ ທັງກະຖາງກ້ອນເສົາຫາໄວ້ໃຫ້ຄົບຄັນ ບັດນີ້ເດີ ໄດ້ກຳນົດແລ້ວນັ້ນ ວັນທີ່ຄອດບຸດຕາຈຶ່ງອອກມາເປັນຄົນ ຄັນໂລກງາມປານແກ້ມ ແພງສີເອີຍ ບັດເຫັນໜ້າລູກແລ້ວ ບັດນີ້ພໍ່ແມ່ແນມດູແລ້ວກະສອດໃສສອດຊື່ນ ບັດເຫັນໜ້າລູກນ້ອຍໂດດຫຼົງປ້ອນເຂົ້າໃສ່ກັນນາງເອີຍ ອອກມາແລ້ວຈັ່ງຊີ້ນັ້ນ ຄົບອາການ 32 ເກສາໂລມານະຂາທັນຕານັ້ນແມ່ນໃຜປັນໃຫ້ ອອກມາແລ້ວຈັ່ງຊີ້ ສິ່ງທີ່ເຮົາຊິໄດ້ໄຫວ້ກະມີມາກອັກໂຂນາງເອີຍ ບັດນີ້ສອງຄົນໂນ ພໍ່ແມ່ເຮົາພຽນລ້ຽງ ແລ້ວບັດນີ້ພໍ່ແມ່ໃຫ້ອີ່ຫຍັງແດ່ ສອນໃນປາກ ສອນໃນເວົ້າ ເຮົາໄດ້ກະເຈີຈຳ ບຸນກຳນັ້ນເປັນຂອງແທ້ມີຈິງ ລູກຍັງເຍົາໃນຄັນ ພໍ່ກະຫາວາງໄວ້ ຢ້ານເງິນຄຳບໍ່ພໍໃຊ້ ຢາກອາຍເຂົາ ບັດລູກໃຫຍ່ສ້າງຖານະບໍ່ໄດ້ ຢາກອາຍໜ້າເຜົ່າຕະກຸນ ຄຸນພໍ່ແມ່ນີ້ ບັດນີ້ຄຸນພໍ່ແມ່ນີ້ສຸດເສຍສຸດເທຍພັນລະນາ ຈະມູກຫູຕາຕົນ ພ້ອງກາຍໃຈລີ້ນ ລວມທັງຫົກອັນນີ້ແມ່ນໃຜນໍເປັນຄົນແຕ່ງ ສອງເຂືອປັນແບ່ງໃຫ້ມີພ້ອມປະກອບການ ຈົບຄົບແລ້ວອາຍະຕະນະທັງຫົກ ແຕ່ງໃຫ້ມີເບັນຈະຂັນ ຮູບບັດນີ້ ຮູບເວທະນາດ້ວຍ ສັນຍາພ້ອມເປັນຂັນສາມໜ່ວຍ ສີ່ສັງຂານແຕ່ງຕັ້ງມີພ້ອມປະກອບກັນ ໜ່ວຍທີຫ້າວ່ານັ້ນຮຽກວ່າວິນຍານ ສິງຢູ່ໃນເບັນຈະຂັນໃນຍາມເປັນຫົວໄດ້ ມີທັງຫົວທັງໄຫ້ໄອຈາມໄຂ້ປ່ວຍ ຜູ້ຕີໝັດຕີມວຍ ປ້ອງຜູ້ເປັນນັກຮ້ອງກະລຳ ປ້ອນຍ້ອນແຂນ ມີຂັນແລ້ວກະບໍ່ແລ້ວ ທາດສີ່ມາປະສົມ ຄັນມີລົມມີໄຟ ທາດດິນທັງນ້ຳ ລົມກະຫາຍໃຈໄດ້ ໄຟເຜົາອາຫານໄມ້ ນ້ຳກະຫຼໍ່ລ້ຽງໄວ້ ດິນກະລ້ອມຊ່ອຍພະຍຸງ ຄັນສົມໝົດທີ່ເກົ່າແລ້ວ ຈຶ່ງເອີ້ນວ່າເປັນຄົນ ເປັນຕົວຕົນເຮົາ ເຂົາຝຣັ່ງໄທກິນຫໍ່ ຟັງສຽງຈໍແຈເວົ້າ ສຳນຽງແຕກຕ່າງ ນາງເອີຍ ຊິເປັນຫຍັງກະຕາມຊ່າງ ຄົນຕ້ອງເກີດຈາກນີ້ ດິນນ້ຳປະກອບກັນ ສິ່ງທີ່ກ່າວແລ້ວນັ້ນ ແມ່ນໃຜແຕ່ງແປງປະດັບ ໝົດສູ່ຄົນກະຍອມຮັບວ່າສອງຄູ່ເຄົ້າ ສອງຄູ່ເຄົ້າແມ່ນຜູ້ໃດ ແມ່ນພໍ່ກັບແມ່ຂອງເຮົາຫຼ້າເອີຍ ເພິ່ນແຕ່ງເຮົາມາແລ້ວ ຍັງອຸດສ່າລ້ຽງມາ ເປັນເງິນທອງແລະເຂົ້ານ້ຳ ມາລ້ຽງໃຫ້ໃຫຍ່ສູງ ລ້ຽງໃຫຍ່ແລ້ວສອນສັ່ງດ້ວຍຄວາມດີ ຊີ້ແນວທາງປະຕິບັດຕະຫຼອດການງານຈ້າງ ຊີ້ແນວທາງໃຫ້ໄປເຂົ້າໂຮງຮຽນ ຂຽນອ່ານໃຫ້ຂະຫຍັນ ບໍ່ກຽດຄ້ານໃຫ້ທັນບ້ານຜູ້ອື່ນເຂົາ ໃຊ້ຄຳສອນຂອງພະພຸດທະເຈົ້າມາເທດທອດເປັນຄວາມດີ ໃຊ້ຂັນຕິອົດທົນຄວາມພຽນຮຽນຮູ້ ຖືວ່າເປັນຄູ່ເຄົ້າສອນເຮົາໃນໂລກ ສອນໃນປາກ ສອນໃນເວົ້າ ເຮົາໄດ້ກະຈື່ຈຳ ບຸນກຳນີ້ເປັນຂອງແທ້ມີຈິງ ແພງສີເອີຍ ຖ້າໃຜທຳບຸນຫຼາຍກະດັ່ງເຮົາຢູ່ດຽວນີ້ ໃຜຂະຫຍັນທຳສ້າງກໍມີເງິນລວຍລົ້ນ ສະເໝີກັນຢູ່ບໍ່ໄດ້ ເພາະກຳກ່ຽວຕັ້ງແຕ່ຫຼັງ. ຜູ້ໃດກຳເກົ່າຕັ້ງທຳຊົ່ວອະໂຂ ເກີດມາເປັນເດຍລະສານຕ່ຳຕ້ອຍໄປຕາມຄືນ. ແຕ່ບໍ່ມີຂັນຫ້າ ເພິ່ນກໍມີສິນຫ້າ ບັດນີ້ແຕ່ກໍມີຂັນຫ້າ ຄືເຮົາທາດສີ່ ອາຍະຕະນະທຸກແກ້ວ ຄືແທ້ດັ່ງຄົນຈຳແນກ ຈະໄປຕາມຊັ້ນເປັນເປັດໄກ່ໝູໝາ ເຊັ່ນໝູປາງົວຄວາຍ ແລ້ວແຕ່ບຸນກຳສ້າງ. ນາງເອີຍນາງ ໃຫ້ເຈົ້າທຳບຸນໄວ້ ອານິສົງຊິໄດ້ສອງເຫຼົ່າ ຜົວເມຍທັງນໍຖືກຕ້ອງ ຄັນເງິນແກ້ວ ຊິຫຼັ່ງໄຫຼນັ້ນລະນາ ນາງ ຈື່ໄດ້ບໍ່ ແມ່ເວົ້າຕັ້ງແຕ່ມາຢູ່ໃນທ້ອງຂອງແມ່ 9 ເດືອນ 10 ເດືອນ ແມ່ກໍບໍ່ໄດ້ຖາມເອົາ ເອົາລົງໂຮງແຮມທ້ອງຂອງແມ່ມາເດີ ມາຢູ່ໃນທ້ອງຂອງແມ່. ຄັນພວກເຈົ້າໄປເຊົ່າໂຮງແຮມຢູ່ໃນຕະຫຼາດຮ້ານນີ້ ຄືນລະພັນ 9 ເດືອນ 10 ເດືອນ 272 ວັນເນີ້ຍ ມັນຄິດຄືນລະພັນ ມັນຊິເບິດເງິນຫຼາຍໝື່ນ ແມ່ບໍ່ໄດ້ຖາມເອົາ. ຊ້ຳບໍ່ໜຳແມ່ກໍຍັງເອົາຕັ້ງຮ້ານກາເຟໃຫ້ລູກດື່ມກິນ ຮ້ານກາເຟກໍຢູ່ຕິດຂ້າງໂຮງແຮມທ້ອງນີ້ລະ ຄືນົມສອງເຕົ້າໃຫ້ລູກໄດ້ກິນຊຸຄົນຊຸຄົນ. ເພາະສະນັ້ນເຈົ້າເປັນແພງສີຢູ່ດຽວນີ້ກໍຍ້ອນພໍ່ຍ້ອນແມ່ຫຼາຍ. ໂອ້ຍ ທຳບຸນສາ ແມ່ເວົ້າສູ່ຟັງ ມີສັດທາບໍ່ລະ? ເອົາລະແມ່ເອີຍ ໃນເມື່ອແມ່ເວົ້າຈັ່ງຊັ້ນ ຜົມກໍມີຄວາມຊິເວົ້າຊິວ່ານຳເຈົ້າຄືກັນນັ້ນລະ. ໂອເຄ ຟັງອ້າຍສາກ່ອນແພງສີເອີຍ ຢ່າຟ້າວມີວາທະວ່າໄປແນວນັ້ນຫຼາຍທໍ້ລາເອີຍ. ເວົ້າໂລດ ເວົ້າສອງຄົນແມ່ກັບລູກ ຫັນຂ້າງໃສ່ຢູ່ນີ້. ປັນປີ້ງປາ. ບັດນີ້ ນະມະທຸ ສຸຂະຕັດສະວາ ສາລະນັງກັງເກດ ແສນວິເສດຍິ່ງລ້ນ ທີ່ເຮົາເອີ້ນວ່າໜ່ວຍສາມ. ຈັ່ງວ່າມື້ນີ້ນັ້ນ ມາແລ້ວລະພໍ່ໃຫຍ່ ມາແລ້ວລະແມ່ໃຫຍ່ ອົງທີ່ຊື່ຫຼວງຜີສາມນະ ຖ້າສັນມາກະເຫັນເລີຍ ຖ້າບໍ່ມາບໍ່ເຫັນຊ້ຳນະ ເຖິງກາຍາຂອງສັນນັ້ນຊິດຳຄືໝໍ້ ອັນຄືຕໍກາງໄຮ່ດອກໂຍມແມ່ ດຳແຕ່ກາຍ ບໍ່ດຳໃຈ ດຳກະຫູອາບນ້ຳ ບໍ່ດຳໝໍ້ຈັ່ງສີໄຟ. ເພິ່ນອາຈານຍົດໂທໄປຫາວ່າຢາກໄດ້ພະນະ ກະໄດ້ດັ່ງສົມຫວັງແລ້ວລະແມ່ໃຫຍ່ ໄດ້ຫຼວງຜີສາມນັກເທດດັງ ດັ່ງປະສົງຈຳນົງພໍ ບໍ່ແມ່ນຄຸຍ ບໍ່ແມ່ນໂມ້ ດັ່ງອີ່ຫຼີລະແມ່ໃຫຍ່ ຄັນມີເຄື່ອງເທດໃສ່ ຮັບຮອງດັງແນ່ ແນ່ກະດັງແທ້ ບໍ່ແມ່ນຝອຍດອກແມ່ເອີຍ. ດັງຂອງສັນກະຫາກມີຊ້ຳຈ່ອຍ ບໍ່ດັງແໝບດັງໂມ້ ບໍ່ດັງໂຕດັງເຫີນ ເອີ້ນວ່າດັງເງິນລ້ານ ຄວາມສຳລານນຳມາໃຫ້ກຳລັງໃຈແກ່ໂຍມທ່ານ ຫາກນຳຄວາມລຳຄານຕື່ມຟຣີໆກະໄດ້ ພໍໄດ້ເພີ່ມຄ່ານ້ຳມັນ. ອ້າວ ເອົາລະບັດນີ້ນັ້ນ ພິຈາລະນາເຂົ້າທ້ອງເລື່ອງ ເວົ້າໄປຫຼາຍກັນສິ້ນຫຼາຍ ເສຍເວລາຄຸນຍາຍ ຜູ້ຢາກຟັງເນື້ອເລື່ອງ ຄັນໃນແລເທດສະໜາ ໝໍບຸນທຳກະຈຶ່ງວ່າ ມານດາເອີຍ ເອີຍ ຈັ່ງວ່າໃນຕອນນີ້ນະ ຍຸກເຂົ້າຂອງແພງເງິນແບງມີຄ່າໜ້ອຍ ຫາໃຊ້ຈ່າຍບໍ່ທັນການ ຫວຍເບີກິນໝູ່ບ້ານ ຝັນລາຍໄປຫຼາຍທາງ. ໂອ້ຍ ສົນໃຈຟັງແຕ່ປັນຫາ ເພິ່ນສາມາວ່າເຄີຍຂິວ ອາຈານໃດເພິ່ນເຄີຍແມ່ນ ແລ່ນນຳກັນປານໝູ່ໄກ່ດອກໂຍມແມ່ ພາກັນມຸ່ງໄປທາງໃດ ໃກ້ຫຼືໄກບໍ່ຢ່ອນທໍ້ ພວກໂຍມຫໍ່ວ່າແລ່ນຊ້ຳ ຜີພະນັນພັນຫຼອກຊ້ຳ ຫັງນຳຕື່ມແຮ່ງຊິບຫາຍ ໃຜໃຫ້ຮູ້ທົ່ວໂປດ ກິນຈົນຊັບສິນເບິດກ້ຽງນະ ຫູຟັງສຽງຕາຈ້ອງ ຫຼຽວມອງແຕ່ຊິເດ ລະວັງເດີ ຄວາມໂລບພາເຮົາເປັນ ເອີຍ ບໍ່ເຫັນປ່ອງທາງ ລະວັງໄວ້ຢ່າປ່ອຍໃຈນະ ແທງງວດໃດຖ້າບໍ່ໃກ້ ທຸ່ມບັກໃຫຍ່ແຮ່ງເສຍຫຼາຍດອກແມ່ເອີຍ ເຖົ້າງົມງາຍລືມຫຼົງ ແລ່ນແຕ່ນຳດອກເບີແບງນະ ໃບບິນແດງກະດາດອ່ອນ ທ່ຽວກາບໄຫວ້ຫົວບ່ອນ ຢາກຝັນເຫັນເລກທ້າຍລົດ ເຜີໄດ້ຕັ້ງແຕ່ເບືອນ ລາລະນີ້ ໝໍບຸນ.